ທຸກຄົນ ນີ້ຄືພາບບັນຍາກາດນັກທ່ອງທ່ຽວຕ່າງຊາດທີ່ມາທ່ຽວຫ້າງໄອຄອນສະຫຍາມເນາະທຸກຄົນເນາະ. ຕອນນີ້ນັກທ່ອງທ່ຽວຕ່າງຊາດນີ້ກໍຮູ້ສຶກວ່າຫຼັ່ງໄຫຼເຂົ້າມາເມືອງໄທຫຼາຍແຮງເນາະທຸກຄົນ ຊ່ວງນີ້ເນາະ. ຕອນນີ້ນັກທ່ອງທ່ຽວຕ່າງຊາດທີ່ເດີນທາງເຂົ້າມາໃນປະເທດໄທກໍຢູ່ທີ່ 20,329,655 ຄົນ ຍອດ ณ ວັນທີ 22 ສິງຫາຄົມ 2569 ນັ້ນເອງ. ຕອນນີ້ນັກທ່ອງທ່ຽວຕ່າງຊາດນີ້ກຳລັງນັ່ງຖ້າເພື່ອຈະລົງລ່ອງເຮືອເນາະທຸກຄົນ ແລະ ອີກຢ່າງເພິ່ນກໍມີການສະແດງລະບຳນ້ຳພຸອີກເນາະທຸກຄົນ. ເພິ່ນກໍສະແດງຢູ່ສອງຊ່ວງດ້ວຍກັນເດີທຸກຄົນ. ຊ່ວງທີໜຶ່ງກໍຊ່ວງເວລາ 1 ທຸ່ມ, ຊ່ວງທີສອງກໍ 2 ທຸ່ມເນາະທຸກຄົນເນາະ. ແລະ ນີ້ກໍຄືນັກທ່ອງທ່ຽວຕ່າງຊາດທີ່ມາຖ້າຊົມລະບຳສະແດງນ້ຳພຸເນາະທຸກຄົນ. ທຸກຄົນ ນັກທ່ອງທ່ຽວຕ່າງຊາດນີ້ເຝົ້າລໍຊົມເນາະທຸກຄົນ. ກໍຝາກກົດໄລກົດແຊກັນອອກໄປເນາະທຸກຄົນເນາະ. ນີ້ຄືຫ້າງໄອຄອນສະຫຍາມ ຫ້າງອັນດັບໜຶ່ງຂອງປະເທດໄທທີ່ມີນັກທ່ອງທ່ຽວຕ່າງຊາດມາເຢືອນມາກທີ່ສຸດ.